Happy birthday to you. ତମେ ଯାଅ, ତମେ ଯାଅ, ତମେ ଯାଅ, ତମେ ଯାଅ, ତମେ ଯାଅ। Happy birthday to you. Happy birthday to you. ତୋର୍ ବାପାକେ ଜୁହାର କର, ବାପାକେ ଜୁହାର କର। ଜୁହାର ଟେ କହିଦେ। ଏ, ପାଚିକେ ଜୁହାର କର। ଏ, ଜୁହାର। ଜୁହାର ନି କରୁ ଭାଇ। ତୋର୍ ମାମାକେ, ତୋର୍ ମାମାକେ, ତୋର୍ ଦାଦାକେ ଟିକେ ଖୁଆଇ ଦେ, ବାବୁ ତୁଇ ତୋର୍ ଦିଦିକେ ଟିକେ ଖୁଆଇ ଦେ। ହଁ, ଲଗା, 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 ଲଗା। ତୋର୍ ମାମାକେ ଖୁଆଇ ଦେ, ତୋର୍ ଦିଦିକେ ଖୁଆଇ ଦେ। ଏ ମୋର୍ ଭଞ୍ଜାକୁ ଟିକେ ଟିକେ ଖୁଆଇ ଦେ। ତୋର୍ ଝିଅମାନଙ୍କୁ ଖୁଆ ଭୈୟା। ସମକୁ ଟିକେ, ତୋର୍ ବଡ଼ ମା ଯେତେ ଗାଏ। ସେ ପ୍ୟାଣ୍ଟ ସାର୍ଟ ଆନି ଦେଇ ଦିଅ ଗୋ, କାକି। ପ୍ୟାଣ୍ଟ ସାର୍ଟ ଆନି ଦେଇ ଦିଅ ବାବୁକେ, ଫଟୋ ନୁ ଆସବା। ପ୍ୟାଣ୍ଟ ସାର୍ଟ କେନ୍ ରଖଲା ରେ? ହେରା ହେନ ଅଛି। ଏ ବୁଆ, ତୁଇ ହେନ୍ତା କରବୁ। ଏ ଦେ, ଏ ଦେ, ଦେ ଦେ ସାର୍ଟ, ଦେ ଦେ ଭାଇକେ, ତୋର୍ ଭାଇକେ ଦେ ଦେ, ତୋର୍ ଭାଇକେ ଦେ ଦେ। Thank you ball. Thank you ball De. Thank you. ଖୁଆଇ, ତମର ଭାଇ ଖୁଆଇ ଦିଅ। ଯା ବାବୁ, ତୁଇ ଟିକେ ଖୁଆଇ ଦେ, ଖୁଆଇ ଦେ। ଇମାନକେ ସମକୁ ଖୁଆଇ ଦିଅ। ତ ପୁଛି ଦଉଛ? ଆଜ୍ ତୁମର ବାର୍ଥଡେ, ତମେ ପୁଛବ। ମତେ ନି ଖୁଆ, ହେ, ମୁଇଁ ଖାଇମି ନା, ମୁଇଁ ମୋର୍ ଭଞ୍ଜା ଖୁଆବ, ହେ ମୋର୍ ଭଞ୍ଜା ଭାଞ୍ଜି ସବୁ। ସମକୁ ଟିକେ ଟିକେ। ହେ, ତାକର, ହଁ, ଦିଅ, ସବୁ ପୁରେଇ ଦିଅ। ସମକୁ ଟିକେ ଦେଇ ଦିଅ ହାତେ, ନି ହେଲେ ହାତେ ଟିକେ ଦେଇ ଦିଅ ସମକୁ। ଜାନଲୁ? ଦେଖଲୁ? କେନ୍ତା କରସନ୍ ହେ ବୋଲୁଛେ ମତେ। କାଟି ଦିଅ ଆଉ ହାତେ ଟିକେ ଦେଇ ଦେ। ଏ, ନମିତାକେ। ତଲ ଆଡୁ ଉଠ ନୁ, ଉପରୁ ନାଇଁ, ତଲ ଆଡୁ ଉଠ। ହଁ, ଦେ ଦେ, ସମକୁ ଟିକେ ଦେ। ଏ, ରହ, ଏ ବାବୁ, ତୁଇ କହ। ଧର ବେଟା। ଏ ନନି, ତୁଇ ଦେଇଦେବୁ ଯା ରେ ବା। ଏ ମା, ଯା, ତୁଇ ଦେବୁ ଯା। ଦେ, କାଟିକେ ତୋର୍ ଭାଇ ଦେ, ଦେ। ଦେ, ଦେ, କାଟି କାଟି ସମକୁ, ତୋର୍ ମାସିକେ ସମକୁ ଦେ ଦେ, ତୋର୍ ମାମା ଘରକେ ସମକୁ ଦେ ଦେ ଟିକେ। ଏ, କିଏ ପଲାବନି, କିଏ ପଲାବନି, ପ୍ରସାଦ ଖାଇବ। ମୁଇଁ ଖାଇମି ନା, ମୋର୍ ଭଞ୍ଜା ଖୁଆମି। ମୁଇଁ ଖାଇମି ନା, ବୋ। ଖାଇଦେଲୁ ରେ, ଏ ବୁଆ। କେନ୍ ଅଛେ ମୋର୍ ନାତି, ମତେ ନି କଥା କଲା କିରେ? ହଁ, ମୋର୍ ନାତିକେ ମୁଇଁ ଖୁଏଇ ଦେସି ଟିକେ ହେଲେ। ଏ ବାବୁ, ପ୍ରସାଦ ଖାଇବୁ ରେ, ଆ ପଲେଇ ଆ। କାହିଁ ପଲେଇ ଗଲା ରେ? ହଁ, ନେଇ ଆ ରେ ବାବୁ, ନେଇ ଆ। ଏ, ନି ପିଟୁ, ବେଡ଼ା। ସବେ ଏନ୍ତା କରସନ୍। ଏ ବାପା, ଏ ବାପା, ମୋର୍ ବାପା, ମୋର୍ ସୁନା ବାପା। ଦେ ତ, ତାହାକୁ ଦେ ଦେ, ତାହାକୁ ବି ଦେ ଦେ, ଇମୁକୁ ବି ଦେ ଦେ। ହଁ, ସମକୁ ଦେଲା ବେ। ହଁ, ବସ ଟିକେ, ବସ। ହଁ, ଦେ, କେକ୍ ଦେ। ଆ ଦେ, ଆଲେ ନ ଦେ। ହଁ, ଦେ, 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 ହେମୁକୁ ଦେ। ମୋର୍ ଭେନେ ଆଲାନ, ମୋର୍ ଭେନେ କେ ଦେ। ଏ, ଦେ, ଦେ, ହେମୁକୁ ଦେ। ଦେ ବୋ, କେକ୍ ମାନେ ଦିଅ ଟିକେ ଟିକେ, କେତେଟେ ରଖିବ?